ଜୟ ଆଦିବାସୀ, ଜୟ ଆଦିବାସୀ, ଜୟ ଆଦିବାସୀ। ଧନ୍ୟବାଦ। ଜୟ ଜୁହାର। ବହୁତ ବହୁତ ଧନ୍ୟବାଦ ଭାଇକେ। ଆକ୍ଚୁଆଲି ଯୋଉଟା ବି କହିଲା, ସତ୍ କଥା କହିଲା। ଆଜକେ ଆମର ଆଦିବାସୀ ମାନକେ ବହୁତ ଆନ୍ଦୋଳନ କଲୁନି, ମାତ୍ର ଆମର କଥା କିଏ ନାଇଁ ଶୁଣଲାନି। ଆଉ ଇନେ ଆଜକେ ଜାଗ୍ରତ ହେବାକେ ପଡ଼ୁଛି, ଆଜକେ ଆଗକେ ଯିବାକେ ପଡ଼ୁଛି। ତ ବର୍ତ୍ତମାନ ମୁଇଁ କାଏଁ ଥି ଆଇଲାସ ଆଇ? କୋନ୍ ଥି ଆଇଲାସ? କଚାରପଡ଼ାନୁ। କଚାରପଡ଼ାନୁ ଆଇଲାସ ନି କି? ଚନ୍ଦାହାଣ୍ଡି ବ୍ଲକ ନି। କାଏଁ କରବା କାଜେ ଆଇଲାସ ହେଲେ? କାଏଁ କରବା କାଜେ ଆଇଲାସ? ଆମର ଆଦିବାସୀ ମେଲା ଅଛି ବୋଲଲେ କେ। ନି କି? ଆରେ, ଆଦିବାସୀ ପରମ୍ପରାକେ ଛାଡ଼ବାର ଦରକାର କି? ପରମ୍ପରା ନାଇଁ ଛାଡ଼ୁ, ଇଟା ନାତି ପୁତି ସୁତି ସବୁ ଦିନ କାଜେ ଇଟା ଚାଲୁ, ଚାଲୋ। ଚାଲୋ ନି କି? ହେଥିର୍ ଲାଗି ଆଜ୍ ସବକେ ଦେଖାଲୋ ବୋଲଲେ, ପାଖେ ପାଖେ ଆମର ପଛେ ପଛେ ଯିଏ ବୋଲଲେ। ବୁଢ଼ା ବେଲେ ବି କଲା କି ନାଇଁ ଛାଡ଼। ହଁ, ଠିକ୍, ଠିକ୍। ଧନ୍ୟବାଦ। ଯେତ୍କି ଆମର୍ ଏବେ ସାମାଜିକର ପିଲାମାନକେ ତମେ ଗୋଟେ ଖବର ବାର୍ତ୍ତା ପହଞ୍ଚାଇଲା, ତେବେ ବହୁତ ବହୁତ ଧନ୍ୟବାଦ। ଆଦିବାସୀ ବୋଲଲେ ଆମେ ଆଦିମ ଯୁଗନୁ ଆମେ ଖୁଟ୍ କାଟି କରି ବାସ କଲା ଲୋକ। ଠିକ୍, ଠିକ୍, ଠିକ୍। ଆମେ ଖାଇବାକେ ମାଗଲେ ଶୋଇବାକେ ବି ଦେସୁ। ଦେଖଲାସ ଆମର ଭାଇମନ, ସାଧାରଣ ସାଧା ଲୋକ। ଆମର ଆଇ ଡଗରି ବହୁତ ସୁନ୍ଦର ଭାବରେ ନିକେ ଆମକେ ବୁଝାଇଲା। ତେଣୁକରି ଆଦିବାସୀ ପରମ୍ପରାକେ ଆମେ ନାଇଁ ଛାଡ଼ୁ ବୋଲିକି ଆମେ କର୍ତ୍ତବ୍ୟ କରବା ଦରକାର। ତେଣୁକରି ବହୁତ ବହୁତ ଧନ୍ୟବାଦ ତମକେ। ଏଥିର୍ ଲାଗି ଏକା ଆଦିବାସୀ ବୋଲିକରି ସରକାର ବି ମାନସି। ଧନ୍ୟବାଦ, ଧନ୍ୟବାଦ। ଏଥିର୍ ଲାଗି ଆଦିବାସୀ ସଂଗଠନର ଆଦିବାସୀ ସଂସ୍କୃତି କଳାକେ ଆଗକେ ବଢ଼ାଇ ରଖ। ଧନ୍ୟବାଦ। ହଁ, ଆଇଲୁନ୍ ତେବେ। ନବରଙ୍ଗପୁର ଜିଲ୍ଲାର ସମସ୍ତ ରାଜନୈତିକ କ୍ଷେତ୍ରରେ ଥିବା ଜନପ୍ରତିନିଧି ବନ୍ଧୁଗଣ, ଏଠାରେ ଉପସ୍ଥିତ ଥିବା